ପଥର ଲାଇନରେ କାମ କରନ୍ତି ତାଙ୍କ ପଛପଟେ ପଥର ଜମି ଅଛି। नमस्कार जय जगन्नाथ। आपण जे भिडियोटी देखुचंती से भिडियोर लक्ष्य हला साहाय्य करिबा। साहाय्य करिबा हला मोर लक्ष्य मोर ना। आउ आपण माने देखुचंती संजीव ऑफिशियल यूट्यूब चैनल। एई चैनल रे केवल उपलब्ध हबो साहाय्य करिबार भिडियो। प्रथम भिडियोटी आपण माने देखि नियंतु केमिति गोटिए कोनी छुआ ता बापा पई केमिति कांदी कांदी ओडिसावासी को टंके टंके लेखा मागु। बापा पथर लाइନରେ କାମ କରନ୍ତି ତାଙ୍କ ପଛପଟେ ପଥର ଜମି ଅଛି। ଟଙ୍କା ଦିଅନ୍ତି ମୋ ବାପା କହିଲେ। ଆଜି ଖାଇଥିଲୁ? ଖାଇନ? ମେଡିସିନ କିଣି ପାରୁଛନ୍ତି ବାପା? ପଇସା ନାହିଁ? ବାପାକୁ ବହୁତ ଭଲ ପାଉ? ବାପା କଣ କୁହନ୍ତି ତତେ? ଗେଲା ଡାକନ୍ତି। ଓଡିଶାବାସୀ ସାହାଯ୍ୟ କରେ ତ ବାପାକୁ? ଆପଣଙ୍କର ଯାହା ସହାୟତା କରିବା କଥା ତାଙ୍କ ଫୋନ ପେ କିମ୍ବା ଗୁଗଲ ପେ ମାଧ୍ୟମରେ ଆପଣ ଟଙ୍କେ 10 ଟଙ୍କା 50 ଟଙ୍କା 100 ଟଙ୍କା ଯାହା ହେବ ଆପଣଙ୍କ ଇଚ୍ଛା ଅନୁସାରେ ଆପଣ ଡୋନେଟ୍ କରନ୍ତୁ। ରହିଲି, ନମସ୍କାର।